ສ້າງຕຳນານອີກແລ້ວ ອຸ໋ງອິງ ວັນໃໝ່. ສະຫວັດດີຄັບຜົມ ສະຫວັດດີພີ່ນ້ອງຄັບ ປ້ອງປາຍມິດໝໍແຄນ ແຟນໝໍລຳ ຍິນດີຕ້ອນຮັບເຂົ້າສູ່ຊ່ອງໄທສີເກດ Channel. ສະຫວັດດີໄປຍັງແຟນຄລັບ FC ສາວນ້ອຍເພັດບ້ານແພງ ແຟນຄລັບ FC ຫຼານ້ອຍອຸ໋ງອິງ ສູ່ຄູ່ສູ່ຄົນເດີຄັບເດີ. ສ້າງຕຳນານອີກແລ້ວຄັບ ຊຸບຕາມະຫາຊົນ. ມື້ເຊົ້າຜູ້ໃດໄດ້ໄປເບິ່ງຄລິບທາງຊ່ອງເສຍນົນ ສ່ຽວບອສໂຈ ລຳເພີນ Official ເຮົາຊິໄດ້ເຫັນໂມເມັນຄວາມເປັນຕາຮັກ ຄວາມເປັນຕາແພງ ຄວາມເປັນເດັກນ້ອຍບ້ານໆ ຄວາມຂີ້ດື້ ຢູ່ໃນຫັ້ນເບິດຄັບ. ເດັກນ້ອຍສອງຄົນ ຫຼານ້ອຍອຸ໋ງອິງ ນ້ອງວັນໃໝ່ ຊຸດໄປຫາຈັບປາໃນທົ່ງນາ. ຫຼານ້ອຍອຸ໋ງອິງນີ້ ເຮົາຊິເຫັນໄດ້ວ່າສົມກັບເປັນລູກພໍ່ໂຈ ສົມກັບເປັນລູກບອສໂຈ ເຮັດຫຍັງຕ້ອງມີ ຕ້ອງມີຫຍັງຄັບ? ຕ້ອງມີໂມເມັນທີ່ບໍ່ຄືໃຜ. ການໄປຈັບປາ ໝູ່ເຮົາເຈົ້າຂ້ອຍ ຫຼາຍຜູ້ຫຼາຍຄົນຄືຊິບໍ່ໄດ້ຄຳນຶງເຖິງວ່າຕ້ອງໃສ່ໝວກກັນນັອກແມ່ນບໍ່ຄັບ? ຢ່າງໜ້ອຍກໍໃສ່ໝວກໃບລານ ໃສ່ໝວກບ້ານໆ ຄືບ້ານເຮົາໃສ່ນະ ແບບນັ້ນຄັບ ວິຖີບ້ານໆ. ແຕ່ອຸ໋ງອິງ ຜູ້ສ້າງຕຳນານ ມີໂມເມັນບໍ່ຄືໝູ່ ມີຄວາມຄິດຄວາມອ່ານບໍ່ຄືໃຜ. ເຮົາຊິໄດ້ເຫັນວ່າຫຼານ້ອຍອຸ໋ງອິງນີ້ ຈະທຳອະໄລກໍແລ້ວແຕ່ ຕ້ອງເປັນສິ່ງທີ່ໜ້າຈົດຈຳ. ຜູ້ໃດເຫັນແລ້ວຕ້ອງຈົດຈຳ ຕ້ອງນຶກເຖິງ ຕ້ອງຄິດຮອດ. ຢ່າງມື້ນີ້ຄັບ ຄິດຈັ່ງໃດໃສ່ໝວກກັນນັອກໄປຈັບປາ? ເສຍນົນ ແມ່ບີ ພໍ່ເອກ ແມ່ນ້ອຍ ພໍ່ກັນໄຊ ມື້ນີ້ໄດ້ລູກເພີ່ມມາອີກໜຶ່ງຄົນ ນັ້ນຄືນ້ອງວັນໃໝ່ ເປັນດາລາປະຈຳຊ່ອງອີກໜຶ່ງຄົນ ທີ່ໜ້າຈັບຕາມອງຄັບ. ຖືວ່າເປັນບຸນ ເປັນວາດສະໜາຄົນແລກ ທີ່ໄດ້ຂຶ້ນໄປນອນໃນຫ້ອງຫຼານ້ອຍອຸ໋ງອິງ ນອນຕຽງດຽວກັນກັບຫຼານ້ອຍອຸ໋ງອິງ. ຖືວ່າຫຼານ້ອຍອຸ໋ງອິງນີ້ ໃຫ້ຄວາມຮັກ ໃຫ້ຄວາມແພງເປັນຢ່າງຍິ່ງ. ຕັ້ງແຕ່ສ້າງບ້ານມານີ້ ເພິ່ງແຕ່ເຫັນຄົນແລກຄັບ ທີ່ໄດ້ໄປນອນຫ້ອງຫຼານ້ອຍອຸ໋ງອິງ ແບບຢ່າງເປັນທາງການ. ສອງຄົນນີ້ມີຄວາມແຕກຕ່າງທາງດ້ານອາຍຸ ແຕ່ອຸປະນິໄສໃຈຄໍໃກ້ຄຽງກັນຄັບ. ຫຼານ້ອຍອຸ໋ງອິງ ໂມເມັນໜຶ່ງກໍເປັນເດັກນ້ອຍ ອີກໂມເມັນໜຶ່ງກໍເປັນຜູ້ຫຼັກຜູ້ໃຫຍ່ ເປັນຄົນສອງບຸກຄະລິກ ຢູ່ໃນຕົນໃນໂຕດຽວກັນ. ນ້ອງວັນໃໝ່ກໍເຊັ່ນດຽວກັນຄັບ ອາຍຸກະອາຍຸພຽງແຄ່ 13 ເນາະພີ່ນ້ອງ 14 ເດືອນໜ້າໄປປາຍເດືອນກໍຊິເຂົ້າ 14 ນີ້ 13 ຍ່າງ ກະກຳລັງເປັນເດັກນ້ອຍ ເຮັດອີ່ຫຍັງກະຫຼິ້ນຄືເດັກນ້ອຍ. ບາງຄົນກໍໄປ ໂອ້ຍ ໄປຄອມເມັນຊະ ຕ້ອງເຮັດໂຕແບບນັ້ນ ຕ້ອງເຮັດໂຕແບບນີ້ ກະຍັງວ່າເຂົາເປັນເດັກນ້ອຍເນາະ ມັນກະບໍ່ໄດ້ມີຄວາມຄິດ ບໍ່ໄດ້ມີຄວາມອ່ານອີ່ຫຍັງມາກມາຍ ໃນການເວົ້າ ໃນການຈາ ໃນການຫຼິ້ນ. ໃຜຊິຄິດວ່າຊິໄດ້ໃສ່ຊຸດໄປຈັບປາແບບນັ້ນ? ແນມເບິ່ງພາບກໍເປັນເດັກນ້ອຍບ້ານໆຜູ້ໜຶ່ງຄັບ. ຫຼານ້ອຍອຸ໋ງອິງກໍຖິ້ມຄວາມເປັນຊຸບເປີສະຕາແຫ່ງວົງການໝໍລຳລົງໄປ. ປາກໍປາລ້ຽງເນາະຄັບ ທີ່ພໍ່ເອກປ່ອຍໄວ້ເນາະ ຈັບບໍ່ເບິດ. ຕັ້ງແຕ່ມື້ວານນີ້ພາກັນຈັບບໍ່ເບິດ ມັນກໍຍັງພໍຫຼົງເຫຼືອຢູ່. ພີ່ນ້ອງຫຼາຍຜູ້ຫຼາຍຄົນໄປໂຟກັສຫຍັງຄັບ? ປາຈັບໄດ້ຈັກໂຕ? ຈັບໄດ້ເຈັດໂຕ ແປດໂຕຕາຍເອົາຖິ້ມວ່າຊັ້ນ. ກະລອງເບິ່ງເອົາຄັບພີ່ນ້ອງ ຜູ້ໃດຊິໂຊກ ຜູ້ໃດຊິໝານໄປທາງຝັ່ງເມືອງນອກເມືອງນາ ກະວ່າກັນໄປ. ຫຼາຍຜູ້ຫຼາຍຄົນ ຜົມເຊື່ອໄດ້ເລີຍວ່າ ມອບຄວາມຮັກ ມອບຄວາມແພງໃຫ້ກັບຫຼ້ານ້ອຍອຸ້ງອິງບໍ່ພໍຄັບ ແບ່ງມາໃຫ້ຫຼ້ານ້ອຍວັນໃໝ່ຢ່າງເຕັມທີ່ຕອນນີ້. ຖ້າເຫັນຫຼ້ານ້ອຍວັນໃໝ່ນີ້ ຫຼາຍຄົນຄັບ ມັກຊິຢາກເບິ່ງ. ມັນເປັນໂມເມັນແບບໃດຄັບ? ເປັນຕາຮັກອີກແບບໜຶ່ງ. ກັບເດັກນ້ອຍ ເຂົາກໍຢາກໃຊ້ຊີວິດແບບບ້ານໆ ເຖິງແມ້ວ່າໜ້າທີ່ຄວາມຮັບຜິດຊອບເຂົາຈະມີຢູ່ ມັນຕ້ອງເຮັດ ມັນຕ້ອງທຳແນ່ນອນຄັບ. ຄອຍບອກ ຄອຍສອນກັນໄປນີ້ ເຊື່ອວ່າອະນາຄົດໄປໄກແນ່ນອນ. ຢ່າງທີ່ພໍ່ການໄຊເວົ້າໄວ້ຄັບ ຊິປັ້ນເດັກນ້ອຍຄົນນີ້ໃນອະນາຄົດ. ປັ້ນແບບໃດຄັບ? ຢາກຊິປັ້ນເປັນນາງຮ້າຍ ເພາະຫຸ່ນໃຫ້ ໜ້າຕາໃຫ້ ຊຸ້ມສຽງໃຫ້. ລອງຕິດຕາມເບິ່ງຄັບ ນ້ອງວັນໃໝ່ ຈະເປັນນາງຮ້າຍໃນບົດໝໍຮ້ອງໝໍລຳ ຢ່າງພໍ່ການໄຊວາດຫວັງໄວ້ຫຼືໄມ່ຢ່າງໃດ. ໜ້າຕິດຕາມແນ່ນອນສຳລັບເດັກນ້ອຍຄົນນີ້. ສຳລັບຫຼ້ານ້ອຍອຸ້ງອິງເອງ ບໍ່ຕ້ອງເວົ້າຮອດເຈາະເຖິງຄັບ ເລື່ອງການສ້າງຄອນເທັນ ການສ້າງໂມເມັນໃຫ້ໜ້າຕິດຕາມນີ້ ເປັນລູກສາວບອດໂຈຢູ່ແລ້ວຄັບ ຢູ່ໃນສາຍເລືອດ DNA ຍອດນັກສູ້ຢູ່ແລ້ວ ບໍ່ຕ້ອງຫ່ວງ. ພີ່ນ້ອງມິດໝໍແຄນ ແຟນໝໍລຳ ເບິ່ງນຳ ຍິ້ມໄປນຳ. ຫຼາຍຄົນຫົວຈົນໄຫ້ກໍມີ ຫົວຈົນນ້ຳຕາໄຫຼກໍມີ. ສຳລັບການເຂົ້າມາຂອງນ້ອງວັນໃໝ່ ຖືວ່າເປັນສິລະປິນອີກຜູ້ໜຶ່ງຂອງສາວນ້ອຍເພັດບ້ານແພງ ທີ່ໜ້າຈັບຕາມອງເປັນຢ່າງຍິ່ງ ທີ່ໜ້າສະໜັບສະໜູນອີກຄົນໜຶ່ງຄັບ. ຊ່ອຍກັນສ້າງ ຊ່ອຍກັນເບິ່ງ ຊ່ອຍກັນແຍງ. ເຊື່ອວ່າອະນາຄົດເດັກນ້ອຍຜູ້ນີ້ໄປໄກແນ່ນອນຄັບ. ເບິ່ງແຍງສຸຂະພາບເດີຄັບເດີ ອາກາດຊ່ວງນີ້ ໄປທາງໃດມາທາງໃດກະຢ່າລືມເສື້ອກັນໜາວ ເພາະວ່າ ນະ ປັດຈຸບັນອາກາດປ່ຽນແປງ ຜູ້ຄົນກະເປັນໄຂ້ເປັນໜາວເປັນຫວັດເປັນໄອກັນຫຼາຍເນາະຄັບເນາະ. ກະຊ່ອຍກັນເບິ່ງກັນແຍງຄັບ ສຸຂະພາບເຈົ້າຂອງ ເປັນກຳລັງໃຈ ເປັນພະລັງບວກໃຫ້ກັນແລະກັນ ໃນການໃຊ້ຊີວິດປະຈຳວັນ. ເຊັ່ນກັບຫຼ້ານ້ອຍອຸ້ງອິງ ນ້ອງວັນໃໝ່ນີ້ລະ ເປັນພະລັງບວກໃຫ້ກັນແລະກັນ ເປັນທີ່ປຶກສາກັນໄດ້ ເວົ້າກັນໄດ້. ນີ້ລະຄືສິ່ງສຳຄັນຄັບ. ຄລິບນີ້ຝາກຕ້ອນເອົາໄວ້ແຕ່ພຽງສ່ຳນີ້ ພໍ້ກັນຄລິບໜ້າ. ສະບາຍດີຄັບຜົມ.